महाविहार। मुक्त करो, मुक्त करो। महाबोधि महाविहार। मुक्त करो, मुक्त करो। महाबोधि महाविहार। मुक्त करो, मुक्त करो। महाबोधि महा རྣམ་རྒྱལ་རྩེ་མོ། एकदम बिल्कुल एक हिल टॉप पे है। རྣམ་རྒྱལ་རྩེ་མོ་का मीनिंग ही, རྣམ་རྒྱལ་मतलब विक्टोरी, རྩེ་མོ་मतलब टॉप, विक्टोरियस टॉप। और ये जो है विजय का जो है शिखर, इस पहाड़ी का नाम है, जिसके ऊपर ये बहुत पुराना 14वें शताब्दी का जो है ये टेम्पल है। और यहाँ Ladakh Buddhist Association, Ladakh Gompa Association, Buddhist Society of India, All India Buddhist Forum के मेंबरान, ये सब इकट्ठे होके जो है एक प्रार्थना यहाँ जो है अभी चल रहा है। और इसमें जो है ये प्रार्थना सर्वप्रथम विश्व शांति के लिए, समस्त प्राणी के कल्याण के लिए, और उसमें भी जो है विशेषकर यहाँ जो है हम जो 28 तारीख को सुप्रीम कोर्ट में जो बुद्धिस्ट का याचिका है, जिसमें महाबोधि महाविहारा बोध गया, जो बौद्धों के लिए आस्था का केंद्र है, fountain head of spirituality, जहाँ भगवान बुद्ध को जो है बुद्धत्व प्राप्त हुए। आज इस बुद्धिस्ट के आस्था के केंद्र के ऊपर बुद्धिस्ट का नियंत्रण नहीं है। जो बीटी एक्ट 1949 एक बना था, बिहार सरकार ने जो बनाया है, जिसमें एक मैनेजमेंट कमेटी है, जहाँ मेजॉरिटी जो है हिंदूज का है और एक तथाकथित चार मेंबर्स जो बुद्धिस्ट है, और इसी वजह से जो है बोध गया महाबोधि महाविहारा में उन्नति नहीं है, तरक्की नहीं है, एकदम मैश है। और बुद्धिस्ट चाहते हैं कि ये, क्योंकि बुद्धिस्ट का सबसे बड़ा आस्था का केंद्र है, तो वो बुद्धिस्ट के पास ही इसका कंप्लीट मैनेजमेंट होना चाहिए। और इसी सिलसिले में 130-35 सालों से जो है बुद्धिस्ट किसी न किसी रूप में आंदोलन करते आए हैं। और अब के बार 12 फरवरी 2025 से जो है डॉक्टर आकाश लामा जी के नेतृत्व में All India Buddhist Forum, Buddhist Society of India और सारे बुद्धिस्ट ऑर्गेनाइजेशन, चाहे वो हिमालयन ऑर्गेनाइजेशंस हो, चाहे हमारे जो है प्लेन्स के जो बुद्धिस्ट हो, सभी मिल के 12 फरवरी 2025 से लगातार आंदोलन कर रहे हैं। 28 तारीख को जो याचिका है सुप्रीम कोर्ट में, उसका हियरिंग है कि जो डीटीज़ है उनसे निवेदन करने आए हैं, प्रार्थना करने आए हैं कि सुप्रीम कोर्ट में जो बुद्धिस्ट का जो केस है, जिसके हियरिंग 28 तारीख को होने वाला है, उसमें जो है बुद्धिस्ट को हक मिले, बुद्धिस्ट को इसके साथ इंसाफ हो, बुद्धिस्ट को जस्टिस मिले और महाबोधि महाविहारा बोध गया जो है, इसका कंप्लीट मैनेजमेंट बुद्धिस्ट के हाथों में आए। ཨེ་དགེ་སློང་སྐུ་མདུན་ང་ཏང་ཁེ་ནང་དགེ་སློང་ཡང་ཡང་དག་བཞུགས་ས་ནོག། ཁོང་ཁེ་ནང་མ་ལ་དྭགས་ལ་ཁེ་ནང་སྤྱི་ཚོགས་ལ་མ་ཞབས་ཕྱི་ཞུ་མཁན་ནང་དེ་ནས་ང་ཏང་སྔན་ལ་མ་ན་ནང་པའི་ཕི་ཡ་མ་ཕྱག་ལས་གང་ཤ་མཛད་མཁན་བཞུགས་ས་ནོག། ཁོང་ཨི་ཀ་སྐྱོད་དེ་འདུག། དགེ་སློང་ཁེན་འདི་ཀ་ཅི་ཡ་དེ་རིང་ང་ཏང་ཚང་མ་འདི་ཡ་འདུ་ས་མཛད་དེ་ནོག། ཅི་དོན་དག་ཡིན་ནོག་ང་ཏང་ཨི་ཀ་ཕེབས་ཤེས་པོ། རྡོ་རྗེ་ལེ་ཚང་མའི་སང་ང་ལ་ཉེ་རང་ཐུགས་རྗེ་ཆེ་ཞུ་རྒྱུ། དེའོ་མན་པ་དེ་སང་ང་ལ་དེ་ནས་དེ་རིང་ཨི་ཀ་ང་ཏང་ཨེ་ལ་དྭགས་པ་ནང་པ་ཚང་མས་དེ་ནས་ཐུགས་མི་ཨི་ཀ་ཞལ་འཛོམས་སྐྱོད་དེ་དེ་ནས་ང་ཏང་ཨེ་བོདྷ་ག་ཡ་ཡང་ན་རྡོ་རྗེ་གདན་པོ་དེ་ནས་ལ་དྭགས་སི་ང་ཏང་རྒྱ་གར་རི་ ནང་པའི་དགེ་འདུན་གུན་ནི་ལག་ག་གཏད་དགོས་ཟེར་ཁན་ནི་ཏེ་ནེ་ང་ཏང་དག་དེ་རིང་ང་ཏང་སྐད་ཚང་ཅིག་བོད་དེ་དོན་ཏེ་ནོག། ཏེ་ནེ་ཏེ་བོའི་ཀ་ཐུགས་ས་ལ་ཏེ་ནེ་དེ་རིང་ངི་ཀ་ང་ཏང་བསམ་དཀར་དགོན་པའི་མེ་མེ་སློབ་དཔོན་གཙོས་པའི་ཏེ་ནེ་དགེ་འདུན་ལྷན་རྒྱས་དང་ཏེ་ན་ཙོགས་ལ་ང་ཏང་དགོན་པའི་ཚོགས་འདུ་སི་ནང་ང་ཏང་སེཀ་ཊ་རི་རྒན་ཆོས་འཕེལ་ཏེ་ནེ་ཁོང་དག་ས་ཟུར་པ་བཞུགས་ཏེ་ནོག། ཏེ་ན་ཙོགས་ལ་རྒན་ལྷུན་གྲུབ་ལེ་ཏེ་ནེ་ང་ཏང་དགོན་པའི་ཚོགས་འདུ་སི་དྲུང་ཆེ་གཞོན་པ་བཞུགས་ཏེ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་ལ་དགོན་པའི་ཚོགས་འདུ་སི་རྒན་བཤད་སྒྲུབ་བྱམས་པ་ཏེ་ནེ་ང་ཏང་དགོན་པའི་ཚོགས་འདུ་སི་དབུ་སྐྱོང་ཁོང་བཞུགས་ཏེ་པིན། ཏེ་དག་ས་ཁོང་ཟུར་ལ་བཞེངས་ཏེ་ནོག། ཏེ་བོ་མན་པ་ཏེ་ནེ་ཏེ་ཨི་ཀ་བདེན་པ་ཏེ་ནེ་ཉེ་ཞ་སྐུལ་མ་མཛད་ཁན་ཏེ་ནེ་ཉེ་རང་གཙོས་པའི་ཏེ་ནེ་ཀ་རིན་ཆེན་གུན་གཙོས་པའི་ཉེ་ཞ་ཚང་མ་ལ་ཐུགས་རྗེ་ཆེ་ཞུ་ཨིན། ཅི་ཞུ་ན་ཏེ་ནེ་དེ་རིང་བདེན་པ་ད་མ་ནེ་ཁོ་རང་རྒྱ་གར་གང་པོའི་ནང་ཏེ་དགོས་འདོམས་ཆེན་མོ་བོའི་ཀ་ང་ཏང་སླེབས་ཏེ་ནོག། གཞན་ང་ཏང་ཅང་ང་ཞེ་ངལ་ངལ་ཤུགས་ཤུགས་བཏང་སྟེ་མ་ནེ་ཁོ་རང་ཟུག་ག་ཟོར་ཟ་བར་ཟ་ཅི་ང་ཞེ་མ་ནེ་ཅོ་ཅེས་མན། ཨིན་ནའང་སངས་རྒྱས་སི་གསུང་ནང་བཞིན་ཅིག་ཏེ་ནེ་དེ་རིང་ང་ཏང་ཉེ་ཞ་རང་ཚང་མའི་ཨི་ཀ་སྐུལ་མ་མཛད་དུག། ཏེ་སྐུལ་མ་བོའི་ནང་ཏེ་ནེ་དགེ་འདུན་དང་ཏེ་ནེ་ང་ཏང་མི་སྐྱ་དང་ཚང་མ་ཐུགས་ཏེ་ཏེ་ཀ་ཨི་ཀ་མ་ནེ་ཁོ་རང་ཟུག་ག་ད་རྩེ་མོ་རྣམ་རྒྱལ་རྩེ་མོ་བོ་ཏེ་ནེ་ལ་དྭགས་སི་ནང་བདེན་པའི་མ་ནེ་སྐད་གྲགས་ཅན་ཅིག་ཏེ་ནེ་གཅིག་དང་ང་ཏང་བཀྲ་ཤིས་རྒྱལ་པོ་སྐུ་མདུན་ནི་ང་ཏང་སྐུ་མཁར་རུ་ཏེ་ནོག་ལེ། གཉིས་པ་ང་ཏང་མགོན་ཁང་ཏེ་ནེ་མ་ཁོ་རང་ཟུག་ག་མ་ནེ་ང་ཅན་ཅིག་ཏེ་ནེ་མགོན་པོ་ཏེ་ནེ་ཏེ་ན་ཙོགས་ལ་དཔལ་ལྡན་ལྷ་མོ་ཏེ་ན་ཙོགས་ལ་ཡོ་ག་རྒྱལ་བ་བྱམས་པ་ཐོག་རྩ་གསུམ་པའི་ཏེ་ནེ་ཨི་ཚང་མའི་ཏེ་ནེ་བྱིན་རླབས་པོ་ད་བདེན་པ་ང་ཏང་ཡོང་ཞིག་བསམ་མ་རག་ལེ། ཏེ་ན་བྱིན་རླབས་པོའི་བཞག་སྟེ་ཏེ་ནེ་ང་ཏང་རྡོ་རྗེ་གདན་པོ་ད་བདེན་པ་ནང་པའི་དགེ་འདུན་གུན་ནི་ཀ་སྟད་དགོས་ཤེས་ཏེ་དུས་ཚོད་ལ་སླེབས་ཏེ་ནོག་ལེ། ང་ཞེ་ཏེ་བོ་ཞུ་བ་དེ་རིང་སྤེ་ཤལ་ནེ་མུས་ལིམ་ཅིག་ཨིན་ན་མུས་ལིམ་ཁོ་རང་ཀ་དུག་ག་ལེ། ཧིན་དུ་ཞིག་ཨིན་ན་ཧིན་དུ་ཁོ་རང་ཀ་དུག་ག་ལེ། ཏེ་ན་ཙོགས་ལ་ནང་པ་ཨིན་པ་ནེ་ཕར་ལ་ནང་པའི་ཏེ་ནེ་ཁོ་རང་ཟུག་ག་ཡོད་དེ་མེད་དེ་ད་པ་ཏྲག་པོ་ཁོ་རང་སྟོན་པ་ཤཱཀྱ་ཐུབ་པ་སངས་རྒྱས་སི་གནས་པོ་ཏེ་ནེ་ནང་པའི་ལག་ག་མེད་ན་ཏེ་ནེ་ཏེ་བོ་མ་ཚེར་ཁ་ཅན་ཅིག་ཁོང་ཁྲོ་ཅན་ཅིག་བདེན་པ་མ་ནེ་ཁོ་རང་གནས་ལུགས་སྐྱོ་མེད་དུག་ལེ། དེ་རིང་ང་ཏེ་ནེ་བདེན་པ་ཁོ་རང་རྩ་ཁྲིམས་སི་ནང་བཞིན་ཅིག་ཏེ་ནེ་ང་ཞེ་ཨི་ཀ་ཀུ་ཅོ་སལ་ཏེ་ང་ཞེ་རྩ་ཁྲིམས་སི་ནང་བཞིན་ཅིག་ཏེ་ནེ་རྒྱ་གར་རི་ནང་ང་ཞེ་ཀུ་ཅོ་བཏང་ཅེས་ཨིན་ལེ། རྒྱ་གར་གང་པོའི་ནང་པ་གུན་ལ་ཨི་བ་ཤང་སྐུལ་ཏེ་ལེ། ངས་ཨི་རྡོ་རྗེ་གདན་པོ་ཁྱེད་ཏེ་ནང་མགྱོགས་པའི་ནང་མགྱོགས་པ་ཏེ་ནེ་ང་ཞ་དེ་རིང་ཨིན་ན་ནང་པའི་དགེ་འདུན་གུན་ནི་ལག་ག་ཆ་ག་སྟད་དགོས་ལེ། ཏེ་ནེ་ང་ཅང་ང་ཏང་ཡ་པེས་མེད་ཀྱག་ལེ། ནང་པ་ཨིན་ཟེར་པ་ནེ་ཕར་ལ་ནང་པ་ཚང་མ་གཅིག་གཅིག་ནོག་ལེ། ཏེ་བོའི་མགོ་བོ་ཏེ་ནེ་སྟོན་པ་ཤཱཀྱ་ཐུབ་པ་ནོག་ལེ། ཏེ་བོའི་རྗེས་འཇུག་པོ་ནང་པ་ཚང་མ་ནོག་ལེ། ཏེ་ནེ་ནང་པའི་ཡོད་དེ་མེད་དེ་ད་ལོ་སྟོང་ཕྲག་མང་པོ་ཆ་ཁན་ནི་དགོན་པ་བོ་ད་རུང་ཡང་ཏེ་ནེ་རྒྱ་གར་གཞུང་གི་བདག་འཛིན་བཏང་སྟེ་བོར་ར་ན་ག་ཏོ་ཏེ་བོ་མ་མི་འོས་པེག་མཐོང་དུག་ལེ། དེ་རིང་ཀ་ངོ་ཤེས་ཨིན་ནའང་ཧིན་དུ་ཨིན་ནའང་ཁ་ཆེ་ནང་རང་རང་མན་དིར་ཨིན་འགྲོ་མ་ཞིད་ཨིན་འགྲོ་ཏེ་བོའི་འབད་བརྩོན་ཚང་མས་ཅོ་ནོག་ལེ། ཏེ་ན་ཙོགས་ལ་དེ་རིང་ལ་དྭགས་པ་མ་ཚད་མ་ནེ་འཛམ་གླིང་གང་པོའི་ནང་པ་གུན་ནི་ཞུ་ར་ནོག། ཨི་ཏེ་ནེ་རྡོ་རྗེ་གདན་པོ་བདེན་པ་ཏེ་ནེ་ཁོ་རང་ཟུག་རྒྱ་གར་རི་དགེ་སློང་གུན་ནི་ལག་ག་ཡ་དགེ་འདུན་གུན་ནི་ལག་ག་དགེ་འདུན་མ་ནེ་ཁོ་རང་མང་པོ་ཀྱག་ལེ། སྟོང་ཕྲག་མང་པོའི་དགེ་འདུན་ཡོད་ཀྱག། ཏེ་བོའི་ལག་ག་སྟད་ཅེས་པོ་ཏེ་ནེ་བདེན་པ་དང་ཏེ་ནེ་དུས་ཚོད་ནང་བསྟུན་ཏེ་ནོག་ལེ། ང་ཞེ་ཅང་ཏེ་ན་འཛིང་མོ་བཏང་ཅེས་མ་ལེ། ང་ཞེ་ཏེ་ན་འཐབ་མོ་བཏང་ཅེས་མ་ལེ། ང་ཞ་གནོད་ཅེས་མ་ལེ། ང་ཞ་ར་སངས་རྒྱས་སི་གནས་པོ་ང་ཞ་རང་ལོག་སྟེ་སལ་ཟེར་ཅེས་མ་ནེ་ཡང་ང་ཞེ་ཀུ་ཅོ་ཐེབས་པ་བཏང་ཅེས་མ་ལེ། ཨིན་ནའང་ཏེ་ནེ་ངས་དེ་རིང་ཏེ་བོ་ཞུན་ལེ། ལ་དྭགས་པ་ཚང་མས་ཙམ་ཞིག་ལ་དྭགས་པ་བཞུགས་སྟེ་འགྲོ། ལ་དྭགས་སི་ན་ཚོགས་པ་མང་པོ་ཀྱག། ལ་དྭགས་སི་ན་འགོ་པ་མང་པོ་ཀྱག། ལ་དྭགས་སི་ན་སྤྱི་འཐུས་མང་པོ་ཀྱག། ཏེ་ཚང་མས་ཡང་ཐུགས་བསམ་སལ་ཏེ་ཨི་བོའི་ཀ་མགོ་སྐུལ་མ་རྒྱལ་ལ་ཞིག་ཆེན་མོ་ཞིག་མ་ནེ་མཛད་དགོས་ཤེས་དུག་ལེ། ང་ཏང་ཚང་མས་མཛད་དགོས་ཤེས་དུག་ལེ། ཨིན་ན་ནང་པའི་ཚོགས་འདུ་དགོན་པའི་ཚོགས་འདུ་ཏེ་ན་ཙོགས་ལ་མ་ཚོགས་པ་མང་པོ་ཏེ་ནོག། ཏེ་གུན་ནི་ཏེ་ནེ་བདེན་པ་མཛད་མཛད་དེ་ནོག། ད་རུང་ཨིན་ན་མཛད་དགོས་ཤེས་ནོག། ཏེ་དག་ས་1997ནི་ནང་ང་ཏེ་ནེ་ཨི་བོ་རྩ་ཁྲིམས་ཤིག་ཡོད་ཀྱག་ལོ། ཏེ་རྩ་ཁྲིམས་པའི་ནང་ང་ཏེ་ནེ་བདེན་པ་ཁོང་ཧིན་དུའི་ལག་ག་ཡོད་ཀྱག་ཟེར་ཁན་བོ་ཧ་ལེ། ཏེ་ན་ཧིན་དུའི་འཐུས་མི་ཡོད་ཀྱག། ང་ཏང་ནང་པའི་འཐུས་མི་ཡོད་ཀྱག། ཨིན་ནའང་ནང་པའི་འཐུས་མི་ལ་ཏེ་ན་མ་ནེ་ཀུ་ཅོ་ཞིག་མ་ནེ་རྐྱེན་ལ་སླེབས་བཅུག་ག་མེད་ཀྱག། ཏེ་མི་སླེབས་མི་བཅུག་ཅེས་པའི་བཞག་སྟེ་དེ་རིང་ང་ཏང་སྐལ་ལ་བར་དོ་ཡོང་སྟེ་ནོག། ད་ཏེ་སྐལ་ལ་བར་དོ་བོ་ཏེ་ན་མཛད། ང་ཞེ་ཕྱོགས་ནེ་དེ་རིང་བི་ཧར་རི་གོར་མེན་ལའང་ཞུ་བ་ཨིན་ལེ། ཏེ་ནེ་སུ་པྲིམ་ཀོརཊ་ལའང་ཞུ་བ་ཨིན་ལེ། རྒྱ་གར་རི་ང་ཏང་སྲིད་བློན་ལ་ཞུ་བ་ཨིན་ལེ། ནང་བློན་ལ་ཞུ་བ་ཨིན་ལེ། ཏེ་ན་ཉེ་ཞ་ཚང་མས་ཐུགས་བསམ་རྒྱ་ཆེན་མོ་སལ་ཏེ་རྡོ་རྗེ་གདན་པོ་ང་ཞེ་ཨིན་ན་ནང་པའི་ལག་ག་སྟད་དགོས་ལེ། ནང་པའི་དགེ་འདུན་གུན་ནི་ལག་ག་སྟད་དགོས་ལེ། ཏེ་བོའི་ཕི་ཡ་ཏེ་ནེ་ང་ཞེ་ཀ་ཞལ་འཛོམས་སྐྱོད་དེན། ཏེ་ནེ་ངས་མཇུག་མ་བོའི་ཀ་ཏེ་བོ་ཞུན། དེ་རིང་ཨི་ཀ་སུའི་ཉེ་ཞ་རང་སྐུལ་མ་མཛད་དེ་ནང་ཏེ་བོ་ལའང་ཐུགས་རྗེ་ཆེ་ཞུན་ཞུ། ཏེ་ན་ཙོགས་ལ་ང་ཏང་ཟངས་དཀར་རི་དགེ་འདུན་ལྷན་རྒྱས་སི་ཀ་ཕེབས་ས་མཛད་དེ་ཏེ་ནེ་བཀྲ་ཤིས་རབ་གནས་ང་ཏང་དར་ཆེན་བཙུགས་པ་མཛད་ལེ། ཨིན་ན་བོ་ང་ཏང་ཞི་བའི་རྟགས་པོ་ནོག་ལེ། དར་ཆེན་བཙུགས་ཅེས་ལ་རྒྱལ་སལ་ཅེས་སྡོམ་པ་སལ་ཅེས་པོ་ཞི་བའི་རྟགས་ཤིག་ནོག་ལེ། ཨི་ཞི་བའི་རྟགས་དང་མཉམ་པོ་ཏེ་ནེ་རྡོ་རྗེ་གདན་པོ་ང་ཏང་ནང་པའི་ལག་ག་སླེབས་ཨིན་ས་མ་རག། ནང་པའི་དགེ་འདུན་གུན་ནི་ལག་ག་སླེབས་ཨིན་ས་མ་རག་ལེ། སླེབས་དགོས་ཤེས་ཨིན་ནོག་ལེ། མ་སླེབས་ན་ཏེ་ནེ་དྲང་པོ་མ་སྤེ་ཏེ་བོ་མ་ཧྲན་ཏེ་ང་ཞེ་ཀ་མགོ་སྐོར་ཨིན་ནོག་ལེ། མགོ་གནོན་ཨིན་ནོག་ལེ། ཏེ་མགོ་གནོན་མེད་ཀ་ནེ་ཏེ་ནེ་ང་ཞ་ནང་པ་གུན་ཐར་དགོས། ཏེ་ནེ་ཅི་ནང་མ་ནང་ད་ཐོ་རེ་28་ཏ་རིག་ག་ སུ་པྲིམ་ཀོར་ཊི་ཏེ་ན་ཕེ་ལ་བོ་བདེན་པ་ང་ཏང་ཚང་མའི་ཕྱོགས་སྐྱོར་ལ་ཡོང་ཞིག་ཟེར་ཏེ་ང་ཏང་སྐྱབས་གནས་དཀོན་མཆོག་གསུམ་པོ་སྨོན་ལམ་བཏབ་མེད་ལེ། སངས་རྒྱས་ཤཱཀྱ་ཐུབ་པ་སྨོན་ལམ་བཏབ་མེད་ལེ། དཔལ་ལྡན་དམག་ཟོར་རྒྱལ་མོ་མགོན་པོ་མགོན་དཀར་ཏེ་ཚང་མ་ལ་ང་ཏང་སྨོན་ལམ་བཏབ་ཡིན། སྐྱོད་པ་སང་ན་ཨི་སྨོན་ལམ་བོ་མགྱོགས་པ་ན་མགྱོགས་པ་འགྲུབ་ཅེས་སི་སྨོན་ལམ་ཡིན། ཇུ་ལེ། ཐུགས་རྗེ་ཆེ། དགེ་སློང་ལེ། ཕྱག་འཚལ། ཕྱག་སོ་སོ། སངས་རྒྱས་ཀྱི་བསྟན་པ། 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 མ་ཧཱ་བོ་དྷི་མ་ཧཱ་བི་ཧཱར་བོདྷ་ག་ཡ། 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 BTMC Act 1949. रद्द करो, रद्द करो। BTMC Act 1949. रद्द करो, रद्द करो। BTMC Act 1949. रद्द करो, रद्द करो।